ସେମାନେ ବି ଆସି ମିଶି ପାରନ୍ତି। ତେବେ ଆମେ ତାଙ୍କର ପାଇଁ ବିଶେଷ ବିଶେଷ ଧନ୍ୟବାଦ ଆମ ମହାଦେବ ପାଇଁ। ସେ ଭାଇ ଯାହା ହଉ କିଛି ଭଗବାନ ଆମର ଯୋଉ ଶ୍ରୀରାମ ଜଗନ୍ନାଥ ଭଗବାନ ସେମାନେ କଣ୍ଠେ ବସଲେ ଆଜି, ଆର୍ ସେମାନଙ୍କୁ ଆମର ହିନ୍ଦୁ ସମାଜକୁ ଆଣିଛନ୍ତି, ଆମେ ଆଣିନୁ। ତ ଆର୍ ବିଶେଷ ଗୋଟିଏ ଘୋଷଣା, ଆମର ପୂର୍ବତନ ୱାର୍ଡ ମେମ୍ବର ଆମର ଗଉଁଟିଆ ଭାଇ, ସେ ତମମାନଙ୍କୁ ଏବେ ବୁଝାଇଲେ, ତମମାନେ ଅନ୍ୟ ମନସ୍କରେ ଥିଲ, ଯେହେତୁ ଆମର ହିନ୍ଦୁ ଧର୍ମକୁ ପରିତ୍ୟାଗ କରି ଯେ ଭାଇ ମଧ୍ୟ ଅନ୍ୟ ସମାଜରେ ଯିବେ ଆର୍ ତାଙ୍କର କଥାବାର୍ତ୍ତା ଆମର ହିନ୍ଦୁ ସମାଜର ଲୋକ ଯଦି ଅମାନିତ କରି ସେ ସମାଜକୁ ଯିବେ ବୋଲେ, ଏ ଗ୍ରାମବାସୀ ସେମାନଙ୍କୁ ଛାଡ଼ିବେନି। ଫାଇନ ପକାଇବେ 5051 ଟଙ୍କା। ଆର୍ ଦୁକାନ, ବାଡ଼ି, କୁଲି, ଭୂତି ଏ ସବୁ ଜାଗାରେ ପୁରା ବାଇକାଟ। ଯଦି କାର୍ ଯଦି କହିବାର ଅଛି ବୋଲେ ପାଞ୍ଚ ସାମ୍ନାରେ କହିଦିଅ। ଆହୁରି ଆମର ବଡ଼ ଦାଦା ଏବେ ମୋର ଏଇ ପଦକ୍ଷେପକୁ ନେଇକି ଜାଗା ଜମି ପୁରା ଦେହ ଉପରେ ନାଇଁ ପଡ଼ଲା। ସାଗର ଅସୁବିଧା ପଡ଼ିଯାଏସି, ଆମର ଗାଁ କେତେ ଛୁଟ ହେଲା। ଏଇ ଖ୍ରୀଷ୍ଟାନୀ ଲୋକର ଏଇଠି। ଏଇଟା କାଜେ ମା, ତମକୁ କହିଦେଇଛି। ଏବେ ଗାଁର ଲୋକ ଯେତ୍କି ହିସାବ ଅଛି ମହାଦେବ ଭାଇକେ, ଏଇ ଯେନ୍ତା ନାୟରା, ପାଞ୍ଚ ଲୋକ ବାଟରା, ତୋକେ କାଏଁ ବାଟକେ ଡାବୁ ମିଲছে, କେତେ ଲାଖ ମିଲବ ଏଇ ବାଟକେ? ମୁଇଁ ପନ୍ ଯାଏ। ଏଇ, କିରେ ସେ ଧନ୍ଦା ବାଟ। ନାଇଁ, କାଲି ପଠାଇ ଦେବି ତୋକେ। ପଠାଇ ଦିସି। ଟାଇମ୍ ଦେଖି, ଏମନ ପଇସା ଆସନ୍ ଯିବ ସେ କି, ମହାପୁରୁ କରି ଯିବେ। ଧର୍ମ ମାନେ କେତେ ଧର୍ମ ଅଛି। ଏ ଧର୍ମ ଛାଡ଼ିକି କେତେ ଧର୍ମ ଅଛି, ମହିମା ଧର୍ମ ଅଛି, ଆଉ କେତେ ପୂଜା ପାଠ ଅଛି। ମାନେ ତମେ ଏ ଖ୍ରୀଷ୍ଟାନ ଧର୍ମରେ ନାଇଁ ଯା। ଆର୍ ଏଇ ଲୋକମାନକୁ ଆମେ ବୁଝେଇବୁ, ଇ ହିସାବରେ ଯା, ଆର୍ ଏଇ ହିସାବରେ ନାଇଁ ରହିଲେ, ଏଠି ତାକେ ମରି ଆଜିକାଲି କୋନ ଜାଗା ନାଇଁ ମିଲି। ଆର୍ ତାକେ ଏଇ ଦୁକାନ ବାଡ଼ି କରି ତାକେ କାର୍ କରି ଗଲି, ଏଠି 5000 ଫାଇନ ପଡ଼ିବ। ଆର୍ ତାର୍ ଘରେ କାଇଁ କାମ ବିଲକୁଲ ନାଇଁ ବସେ ଗାଉଁରିଆ। ଏବେ ଆମ ଗାଁବାସୀ ନି ଯେତ୍କି ଲୋକ ଗାଁଟା ଅଛି, ଘସିଆ ଅଛି, ଲୋହରା ଅଛି, ଭତ୍ରା ଅଛି, ଆଉ ତାତେ ସବୁ ଅଛି, ସବୁ ବସି କରି ଯୋନ୍ କାମ ଆମ ଗାଁନେ ନି ତୁଲେଇ ନାଇଁ ବୁଝି। ଆମ ଗାଁର ଘର କାମ ହେଲେ ସବୁ ଯାଇକରି ବସବୁଛି, ତେ ସୁନ୍ଦର ହେଇଛି। ସେ କାମ ମାନେ ଧରି କରି ତମେ ଚଲି ନିଆ। ଆର୍ ସେ କାମ ନାଇଁ ଆଏଲା। ଏବେ ସୁପ୍ରିମ କୋର୍ଟ ନେ ଗୋଟେ ଅର୍ଡର ହେଲା ଅଛି, କିନ୍ତୁ ଏ ମନ ଚେପାଇବା ପଡୁଛି। କେତେ କେତେ କାଏଁ ଅଛି। ଏ ନରସିଂହପୁର ଦଙ୍ଗା କାବୁ କାଲି ଶୁନି ଆଏଲା ଅଛି, ଆଶା ଆରେ ଗୋଟେ ଜଙ୍ଗଲ ବାବୁ। ଖ୍ରୀଷ୍ଟାନ ଧର୍ମ ନାଇଁ ଆସେ। ଆଏ ମନକେ ସଙ୍ଗ ସଙ୍ଗ କାଢ଼ି ଦେଲେ। ଚାକରିଲେ କାଢ଼ି ଦେଲେ। ସେଇ ହିସାବରେ ତମେ ଯା, ଆରୁ ଯାହା ହଉ, ଆମର ବଡ଼ ଭାଇ ଅଛନ୍ତି, ଆମର ସମାଜ ବିଷୟରେ, ଗ୍ରାମ ବିଷୟରେ।